ܐܝܬܢ ܒܘܩܪ̈ܐ، ܝܢ ܐܬܝ ܩܐ ܡܝܩܪܐ ܐܠܝܐ، ܕܐܟܝ ܐܡܝܪܗ ܪܒܝ ܫܡܥܘܢ ܩܕ ܗܘܝ ܟܪܝܐ ܘܚܠܝܐ. ܐܝܬܢ ܐܚܢܢ ܒܐܡܪܐ ܝܘܚ ܐܚܢܢ ܣܘܪܝܝܐ، ܐܚܢܢ ܗܝܪܝܘܬܢ ܬܘܠܘܩ. ܣܒܒ ܐܚܢܢ ܕܘܢܝܐ ܛܠܒ ܒܐܬܘܪܝܐ. ܐܢ ܠܐ ܡܘܕܟܪܢ ܐܬܘܪܝܘܬܐ ܕܝܢ ܐܚܢܢ ܦܠܝܚܐ. ܘܓܪܓ ܡܙܒܛܚ، ܕܘܢܝܐ ܡܙܒܛܐ ܡܢܝ ܝܘܚ. ܒܕܐܗܐ ܫܘܠܐ. ܐܝܢܐ ܥܕܢܐ ܕܝܘܚ ܒܐܡܪܐ ܣܘܪܝܝܐ، ܒܢܝܐ ܝܘܚ ܒܝܗ ܗܡ ܡܫܝܚܝܐ، ܗܡ ܐܬܘܪܝܐ. ܫܒܛܐ ܐܚܪܢܐ ܠܐ ܡܦܠܚܝ ܠܗ، ܒܣ ܐܚܢܢ ܡܦܠܚܚ ܠܗ. ܣܘܪܝܘܬܐ ܐܢܐ ܒܚܫܒܐ ܝܘܢ، ܐܢܐ ܠܐ ܝܘܢ ܩܪܝܐ، ܗܠܒܬ ܐܢܬ ܩܪܝܐ. ܐܝܟ ܗܝ ܣܘܪܝܝܐ ܡܬܝܘܚ ܡܢ ܠܫܢܐ ܐܬܘܪܝܐ، ܐܣܘܪܝܐ، ܐܬܐ ܠܗ ܣܘܪܝܐ. ܗܝ ܐܫܘܪܝܐ ܝܠܗ. ܝܥܢܝ ܗܕܝܐ. ܐܝܢܐ ܐܢܐ ܪܐܝ، ܐܢܐ ܥܕܢܐ ܕܡܦܠܘܚܐ ܐܬ ܦܚܠܬܐ ܡܛܠܒܐ. ܠܐ ܡܦܠܚܬ ܪܒܐ ܢܣܛܘܪܢܝܐ ܘܣܘܪܝܝܐ، ܐܘܟܝ. ܐܝܢܐ ܢܣܛܘܪܢܝܐ، ܐܚܢܢ ܐܬܘܪܝܐ، ܣܒܒ ܗܝܪܝܘܬܐ ܕܝܢ ܝܠܗ ܕܐܬܘܪܝܐ، ܓܢܘܟ ܒܐܡܪܐ، ܠܐ ܝܘܢ ܐܢܐ ܒܐܡܪܐ. ܚܠܝ، ܒܚܫܒܢ ܠܝܬ ܦܘܪܫܘܢܝܐ ܓܘ ܓܘܪܢܝܐ. ܒܕܗܘ ܡܢܕܝ ܕܐܡܝܪܘܟ، ܠܝܬ ܦܘܪܫܘܢܝܐ ܓܘܪܢܝܐ. ܐܚܟܝ ܐܝܬܢ ܦܘܪܫܘܢܝܐ ܓܘ ܡܣܬܟܠܢܘܬܐ، ܓܘ ܦܪܡܝܬܐ ܕܐܘܕܠܐ. ܚܕ، ܠܐ ܦܘܫܩ ܠܢ، ܗܕܝܐ ܥܕܢܐ ܕܝܘܚ، ܝܥܢܝ ܓܘ ܫܒܝܠܐ ܐܟܕܝܡܝܐ، ܐܝܡܢ ܒܫܩܠܬ اقتباس، ܒܘܫ ܐܡܪܚ، ܝܥܢܝ quotation ܥܒܕܬ، ܒܫܩܠܬ ܚܕ ܡܢܕܝ ܡܢ ܚܕ ܡܒܥܐ، ܠܐ ܡܨܬ ܫܚܠܦܬ ܠܡܢܕܝ. ܡܬܬ ܠܗ ܬܡܐ ܕܐܟܝ ܕܝܠܗ، ܐܝܢܐ ܡܬܬ ܠܗ ܓܘ ܩܠܒܐ. ܐܢܐ ܓܘ ܩܠܒܐ ܠܐ ܡܘܬܝ ܠܝ، ܝܥܢܝ ܠܐ ܡܘܦܪܡ ܠܝ ܢܣܛܘܪܢܝܐ ܗܕܟܐ ܠܐ، ܡܢ ܣܒܒ ܕܐܟܝ ܕܐܡܝܪܝ، ܐܢܐ ܒܚܙܝܘܟܘܢ ܝܘܢ ܗܘܐ ܚܕ ܟܢܫܐ ܐܘܡܬܢܝܐ متقدمة، ܝܥܢܝ، ܒܕܗܝ ܫܘܝܘܬܐ ܩܕ ܠܐ ܝܠܗ ܣܢܝܩܬܐ ܐܢܐ ܦܐܫ ܡܦܪܡܢܘܟܘܢ ܢܣܛܘܪܢܝܘܬܐ ܓܠܛܐ ܝܠܗ ܠܐ ܓܪܓ ܦܝܫܐ ܐܡܝܪܬܐ ܣܒܒ، ܝܥܢܝ، ܐܗܐ ܡܢܕܝ، ܝܥܢܝ، ܟܠܘܟܘܢ ܒܝܕܥܝܐ ܝܬܘܢ ܗܘܐ. ܩܐ ܗܕܟ ܠܐ ܟܠܝ ܠܝ ܠܕܗܘ ܢܘܩܙܐ. ܐܝܢܐ ܟܠܚ ܠܕܗܘ ܢܘܩܙܐ ܩܕ ܐܢ ܐܝܬ ܐܚܪܢܐ ܬܠܝܐ. ܚܒܪܐ ܕܢܣܛܘܪܢܝܐ ܒܐܬܝܐ ܝܠܗ ܡܢ ܡܪܝ ܢܣܛܘܪܝܣ. ܡܪܝ ܢܣܛܘܪܝܣ ܝܠܗ ܩܝܡܐ ܩܪܝܐ ܘܓܪܘܣܐ ܓܘ ܡܕܪܫܬܐ ܕܐܢܛܝܘܟܝܐ ܠܥܕܬܐ ܕܡܪܝ ܬܝܐܕܘܪܘܣ ܡܦܨܘܣܛܝܐ. ܘܫܩܝܠܐ ܝܢܐ ܡܢ ܢܒܥܐ ܕܝܘܠܦܢܐ ܕܡܫܝܚܝܘܬܐ ܡܕܢܚܝܬܐ ܕܝܠܗ ܥܕܬܐ ܕܐܢܛܝܘܟܝܐ. ܐܝܡܢ ܒܫܩܠܐ ܝܠܗ ܦܛܪܝܪܟܘܬܐ ܕܩܘܣܛܢܛܝܢܝܐ، ܕܐܣܛܢܒܘܠ ܐܕܝܘܡ، ܝܗܘܐ ܚܕ ܟܘܪܣܝܐ ܦܛܪܝܪܟܝܐ ܪܒܐ ܥܠܝܐ، ܩܘܪܝܠܘܣ ܕܩܘܦܛܝܐ، ܠܐ ܝܠܗ ܒܛܥܢܐ ܒܝܢܗ. ܢܦܠܐ ܝܢܐ ܠܐܘܕܠܐ، ܡܪܝ ܢܣܛܘܪܝܣ ܓܘ ܚܕ ܡܢ ܟܪܘܙܝܬ̈ܗ، ܐܘܐ ܬܙܐ ܒܣܝܩܐ ܝܠܗ، ܦܝܫܐ ܝܠܗ ܒܥܝܐ، ܐܝ ܥܕܢܬܐ ܐܝܬ ܗܘܐ ܐܪܝܘܣ، ܐܪܝܘܣܝܐ. ܕܝܗܘܐ ܡܚܕܐ ܗܝܡܢܘܬܐ ܕܡܫܠܡܢ̈ܐ ܩܕ ܠܐ ܝܢܐ ܗܡܘܢܐ ܒܐܠܗܘܬܐ ܕܡܫܝܚܐ. ܠܐ ܝܠܗ؟ ܝܥܢܝ ܪܒܐ ܩܘܪܒܐ ܝܠܗ ܠܡܫܠܡܢܘܬܐ. ܡܫܠܡܢܘܬܐ ܟܐ ܐܡܪܝ ܡܢ ܐܪܝܘܣܝܐ ܝܠܗ ܪܒܐ. ܗܕܟܐ ܗܡܙܡܝ. ܐܝܓܗ ܗܘܝܐ ܝܢܐ ܐܢܐ ܩܛܪ̈ܐ. ܥܒܕܐ ܝܠܗ ܚܕ ܒܝܬ ܕܝܢܐ ܒܕܒܩܐ ܝܠܗ ܩܕ ܡܚܪܡ ܒܐܘܪܚܐ ܕܡܠܟܐ ܥܕܢܐ ܕܝܗܘܐ general ܕܝܗ ܬܡܐ ܕܒܩܐ ܝܢܐ ܚܕ ܫܡܪܚ ܣܘܢܗܕܘܣ، ܚܕ ܒܝܬ ܕܝܢܐ ܩܕ ܕܝܢܝ ܩܐ ܢܣܛܘܪܝܣ. ܚܕ، ܬܠܬܐ، ܐܝܬܘܬܐ ܕܢܣܛܘܪܝܣ ܬܡܐ. ܢܣܛܘܪܝܣ ܠܐ ܝܢܐ ܡܝܘ ܬܡܐ ܩܕ ܡܚܙܐ ܬܚܡܢܬܗ ܡܘܕܝ ܝܠܗ. ܝܥܢܝ ܥܒܕܐ ܝܢܐ ܚܕ ܒܝܬ ܕܝܢܐ محكمة ܘܢܣܛܘܪܝܣ، ܩܕ ܕܝܢܝ ܩܐ ܢܣܛܘܪܝܣ، ܢܣܛܘܪܝܣ ܠܐ ܬܡܐ ܩܕ ܐܡܪ ܚܝܪܬܝ. ܚܪܬܐ، ܩܘܪܝܠܘܣ ܒܩܛܪܗ ܝܠܗ ܐܗܐ ܣܘܢܗܕܘܣ ܡܢ ܩܕܡ ܕܡܛܐ ܝܘܚܢܢ ܦܛܪܝܪܟܐ ܕܐܢܛܝܘܟܝܐ ܘܡܛܪܢܐ ܕܝܗ. ܩܡܘܕܝ؟ ܣܒܒ، ܝܥܢܝ، ܡܪܝ ܝܘܚܢܢ ܦܐܫ ܚܫܝܒܐ، ܝܥܢܝ، ܦܛܪܝܪܟܐ ܕܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ. ܩܕܡ ܕܡܛܝ، ܡܢ ܣܒܒ ܡܪܝ ܝܘܚܢܢ، John of Antioch، ܘܡܛܪܢܐ ܕܝܗ، ܬܚܡܢܬܐ ܕܢܣܛܘܪܝܣ ܝܠܗ، ܣܒܒ ܢܣܛܘܪܝܣ ܝܘܠܦܢܐ ܡܘܣܝܩܐ ܝܠܗ ܡܘܟܪܙܐ. ܐܝܓܗ ܡܚܪܘܡܐ ܝܢܐ ܕܠܐ ܐܝܬܘܬܐ ܕܐܢܐ. ܥܕܢܐ ܕܝܠܗ ܐܬܝܐ ܝܘܚܢܢ ܕܐܢܛܝܘܟܝܐ، ܐܡܪܐ ܕܐܟܝ ܥܒܕ ܠܘܟܘܢ، ܡܘܚܪܡ ܠܘܟܘܢ، ܠܐ ܝܠܗ ܓܠܛܐ. ܐܦ ܥܒܕܐ ܝܠܗ ܚܕ ܣܘܢܗܕܘܣ ܡܚܪܘܡܐ ܝܠܗ ܩܐ ܩܘܪܝܠܘܣ. ܗܠ ܐܝܓܗ ܕܚܪܬܐ ܒܚܪܬܐ ܒܚܝܠܐ ܐܢܐ ܗܘܝܐ ܝܢܐ. ܐܢܐ ܩܛܪ̈ܐ ܬܫܥܝܬܢܝ̈ܐ ܝܢܐ. ܐܚܢܢ ܐܝܟ ܡܪܬܐ ܕܡܪܝ ܥܒܕܝܫܘܥ ܕܨܘܒܐ، ܡܝܛܪܦܘܠܝܛܐ ܕܨܘܒܐ، actually ܝܗܘܐ ܛܘܪ ܐܙܕܘ، ܬܡ ܐܪܟܚ. ܝܐ ܡܪܝ ܥܒܕܝܫܘܥ ܕܨܘܒܐ، ܐܡܪܐ ܓܘ ܟܬܒܐ ܕܡܪܓܢܝܬܐ، ܐܡܪܐ ܝܠܗ، ܦܘܕܐ ܝܠܗ، ܓܠܛܐ ܝܠܗ ܕܐܚܢܢ ܦܝܫܚ ܩܪܝܐ ܢܣܛܘܪ̈ܢܝܐ. ܡܢ ܣܒܒ ܐܚܢܢ ܚܕ، ܗܝܡܢܘܬܢ ܠܐ ܝܘܚ ܫܩܝܠܘܗ ܡܢ ܢܣܛܘܪܝܣ، ܫܩܝܠܘܗ ܝܘܚ ܡܢ ܫܠܝܚ̈ܐ ܕܡܪܢ، ܡܢ ܬܠܡܝ̈ܕܐ ܕܝܢܐ ܐܬܝܐ ܡܘܫܚܕܐ ܡܘܟܪܙܐ، ܫܩܝܠܘܗ ܝܘܚ ܡܢܗ. ܐܚܟܝ ܥܕܬܐ ܡܥܪܒܝܬܐ، ܝܥܢܝ ܠܐ ܥܕܬܐ ܕܝܢ ܡܥܪܒܝܬܐ، ܝܥܢܝ ܡܥܪܒܐ، ܠܐ ܒܝܬ ܢܗܪܝܢ. ܩܐ ܡܣܠܝܬܐ ܒܝܢ، ܩܡ ܐܡܪܝ ܠܢ ܢܣܛܘܪܢܝܐ. ܩܡܘ؟ ܡܢ ܣܒܒ ܐܝܡܢ ܐܬܐ ܠܗܘܢ ܛܠܒ ܠܗܘܢ ܡܢܢ ܕܡܚܪܡܚ ܠܗ، ܐܡܝܪܢ، okay، ܡܘ ܝܠܗ ܡܘܟܪܙܐ؟ ܐܡܝܪܗܘܢ ܗܕܟܐ، ܗܕܟܐ، ܗܕܟܐ. ܐܡܝܪܢ ܠܐ، ܐܚܢܢ ܠܐ ܡܚܪܡܚ ܠܗ ܐܘܐ. ܐܝܐ ܗܝܡܢܘܬܐ ܬܪܝܨܬܐ ܝܠܗ، ܡܢ ܣܒܒ ܐܚܢܢ ܗܕܟܐ ܝܘܚ ܫܩܝܠܘܗ ܡܢ ܬܠܡܝ̈ܕܐ. ܗܝܓܗ ܐܚܢܢ ܠܐ ܝܘܚ ܢܦܝܠܐ ܒܬܪ ܢܣܛܘܪܝܣ. ܐܚܢܢ ܠܐ ܡܘܚܪܡ ܠܢ ܐܚܟܝ. ܒܓܠܛܐ ܐܡܪܢ ܐܝܐ، ܐܚܢܢ ܝܘܚ ܥܕܬܐ ܕܡܕܢܚܐ. ܗܝܓܗ ܐܝܐ ܦܘܫܩܐ ܐܝܐ ܕܐܝܐ. ܐܝܢܐ ܐܡܪܢ ܢܣܛܘܪܝܣ ܕܝܢܐ ܬܡܐ ܬܘܝܚ ܓܘ، ܗܕܟܐ ܝܠܗ ܡܒܥܐ ܐܡܪܐ. ܡܢ ܣܒܒ ܩܡܘܕܝ ܐܢܢܩܝܬܐ ܝܠܗ ܕܗܘ ܕܐܡܪ ܝܥܩܘܒܝܐ ܕܐܡܪܐ ܝܠܗ، ܗܕܝܐ ܝܥܩܘܒܝܐ ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ ܠܐ ܩܒܠܬ ܐܡܪܬ ܠܗ ܝܥܩܘܒܝܐ. ܐܝܢܐ ܡܢ ܣܒܒ ܗܕܟܐ ܝܠܗ context، ܗܕܟܐ ܝܠܗ ܐܡܪܬܐ، ܦܪܬܢ ܗܠܐ جواب ܬܪܝ ܠܢ. ܗܝܓܗ ܐܝ ܥܕܢܬܐ ܐܡܪܐ ܝܠܗ ܣܒܒ ܐܢ ܐܡܝܪܗ ܡܕܢܚܝܐ، ܗܕܝܐ ܡܕܢܚܝܐ ܐܝܬܢ ܐܘܦ ܟܠܕܝܐ. ܐܝ ܩܕ ܦܪܫ ܟܠܕܝܐ ܢܣܛܘܪܢܝܐ، ܩܕ ܣܒܒ ܕܘܢܐ ܦܪܝܫܐ، ܐܡܪܐ ܝܠܗ ܐܢܐ ܘܐܢܐ ܓܪܓ ܠܐ ܗܘܝ ܦܘܪܫܘܢܝܐ ܟܠܗ ܚܕ ܐܘܡܬܐ. ܝܥܢܝ ܚܕܟܡܐ ܓܗ̈ܐ ܐܢܫܐ ܗܘܝܐ ܝܠܗ ܐܠܝܨܐ ܩܕ ܡܦܠܚ ܐܢܐ ܚܒܪ̈ܢܐ ܐܘܦ ܐܢ ܕܝܢܐ ܓܠܛܐ، ܩܐ ܒܗܪܢܬܐ ܕܬܚܡܢܬܗ ܒܘܫ ܙܘܕܐ. ܝܥܢܝ ܡܠܦܢܐ ܢܘܥܡ ܦܐܩ ܠܚܙܝܐ ܝܬܘܢ ܐܬܘܪ، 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 ܐܬܘܪ. ܠܐ ܝܠܗ ܗܡܘܢܐ ܒܐܢܐ، ܐܡܪܐ ܝܠܗ ܐܢܐ ܟܠܗ ܓܪܓ ܦܠܚ ܠܗܘܢ. ܐܝܢܐ ܩܕ ܦܫܩ ܠܗ ܬܚܡܢܬܗ، ܩܕ ܒܘܫ ܒܗܪܢܐ، ܗܘܝܐ ܝܠܗ ܐܠܝܨܐ ܕܡܦܠܚ، ܝܥܢܝ ܐܢܐ ܘܐܢܬ ܝܘܚ ܒܝܕܥܝܐ ܡܪܓܢܝܬܐ، ܟܬܒܐ ܕܡܪܓܢܝܬܐ، ܡܠܦܢܐ ܢܘܥܡ ܦܐܩ ܠܐ ܝܠܗ ܩܪܝܘܗ. ܐܝܢܐ ܠܐ ܒܥܐ، ܝܥܢܝ ܩܐ ܦܫܩܬܐ ܡܢ ܚܝܠܗ ܒܘܫ ܙܘܕܐ ܬܚܡܢܝܬ̈ܗ ܪܢܝܘ ܐܝܢܝ ܕܗܘܝܬܐ. ܒܘܬ ܣܘܪܝܐ، ܐܢܐ ܠܐ ܝܘܢ ܬܚܡܢܬܘܟ. ܥܡ̈ܐ ܥܬܝܩ̈ܐ. ܝܥܢܝ ܕܠܐ ܬܚܡܢܬܘܟ ܡܢܘܟ، ܐܝܢܐ ܕܠܐ ܬܚܡܢܬܘܟ ܗܘܐ. ܥܡ̈ܐ ܥܬܝܩ̈ܐ ܠܫܢܝܗܝ ܫܚܠܦ. ܘܪܒܐ ܓܗ̈ܐ ܟܐ ܦܝܫܝ ܡܘܕܥܐ ܒܚܕ ܫܡܐ ܠܫܢܐ ܢܘܟܪܝܐ ܘܩܐ ܓܢܝܗܝ ܐܡܪܝ ܚܕ ܡܢܕܝ ܐܚܪܢܐ. ܐܚܢܢ ܝܘܚ ܚܕ ܠܫܢܐ ܥܬܝܩܐ ܥܬܝܪܐ، ܐܠܦܝ̈ܐ ܕܫܢ̈ܐ، ܕܠܐ ܩܛܥܬܐ، ܐܬܝܐ ܝܢܐ ܛܘܘܪ̈ܐ ܥܠܘܗ. ܝܥܢܝ ܗܕܝܐ ܩܡ ܚܕܟܡܐ ܡܘܕܟܪ ܗܘܐ ܠܢ ܐܬܬܐ ܕܚܘܠܐ ܦܝܫܠܗ ܬܚܘܠܐ، ܠܐ ܝܠܗ؟ ܒܪܢܫܐ، ܠܫܢܐ ܕܒܪܢܫܐ، ܡܘܚܐ ܕܒܪܢܫܐ ܛܘܥܐ ܒܬܪ ܡܢܕܝ ܕܫܩܝܠܐ. ܐܬܬܐ ܕܚܘܠܐ، ܬܚܘܠܐ. ܡܚܠܝܢܐ. ܠܐ ܒܨܒܝܢܝ، ܠܐ ܒܥܨܒܝ. ܫܡܝܥܘܬܘܢ ܐܟܐ. ܝܥܢܝ ܐܝܬܢ ܠܐ ܦܪܝ، ܠܐ ܒܥܨܒܝ. ܝܥܢܝ ܗܕܟܐ ܐܬܝ ܐܢܐ ܒܪܢܫܐ ܟܝܢܝܬܐ ܝܠܗ ܛܘܥܐ ܒܬܪ ܡܢܕܝ ܦܫܝܛܐ. ܡܢ ܐܬܘܪܝܐ، ܒܐܠܦܐ ܩܕܡܝܐ، ܐܫܘܪܝܐ، ܐܫܘܪܝܘ، ܒܐܠܦܐ ܩܕܡܝܐ ܕܩܕܡ ܡܘܠܕܐ، ܒܚܙܝܐ ܝܘܚ ܐܬܐ ܝܠܗ ܫܘܚܠܦܐ ܠܫܢܐ. ܐܟܕܝܐ ܕܨܨܬܐ، ܐܬܘܪܝܐ ܥܬܝܩܐ ܐܡܪܐ. ܡܢ ܥܕܢܐ ܒܚܙܝܐ ܝܘܚ ܐܠܗܐ ܐܫܘܪ، ܝܢ ܫܡܐ ܕܐܫܘܪ، ܠܐ ܝܢܐ ܟܬܒܐ ܒܕܗܝ ܬܪܝ ܪܡܙ̈ܐ ܕܝܠܗ ܐ ܘܚܪܬܐ ܫܘܪ. ܟܬܒܐ ܝܢܐ ܕܠܐ ܕܗܝ ܐ، ܪܡܙܐ ܕܐ، ܟܬܒܐ ܝܢܐ ܒܫܘܪ. ܚܪܬܐ ܒܚܙܝܐ ܝܘܚ، ܐܚܪܢܐ ܠܐ ܝܢܐ ܟܬܒܐ ܒܫܘܪ، ܟܬܒܐ ܝܢܐ ܒܕܗܝ ܐܬܘܬܐ ܕܝܠܗ ܣܘܪ. ܘܚܕ ܩܝܡܬܐ، ܝܥܢܝ ܩܐ ܐܫܘܪ ܗܘܝܐ ܝܢܐ ܣܘܪ. ܘܢܣܒܐ ܕܣܘܪ ܗܘܝܐ ܝܠܗ ܣܘܪܝܐ. ܠܐ ܝܠܗ؟ Gentilic adjective ܝܐܡܪܝ ܠܗ ܒܐܢܓܠܝܣ. ܗܕܝܐ ܩܝܡܬܐ ܕܦܝܫܠܗ ܡܘܫܟܚܬܐ ܩܡ ܟܡܐ ܫܢ̈ܐ ܓܘ ܐܡܪܝܟܐ ܘܬܘܪܓܡܐ ܠܗ ܪܘܠܝܢܓ، ܡܚܙܘܝܐ ܝܠܗ ܒܟܡܐ ܠܫܢ̈ܐ ܩܕ ܠܐܟܐ ܒܘܬ ܡܠܟܐ ܐܫܘܪܒܢܝܦܠ، ܡܠܟܐ ܕܣܘܪܝܐ ܘܠܐܟܐ ܡܠܟܐ ܕܐܫܘܪܝܐ. ܝܥܢܝ ܣܘܪܝܐ ܘܐܫܘܪܝܐ ܐܡܪܝ ܫܘܝܢ ܐܘܣܝܐ، يساوي في الجوهر. ܠܝܬ ܦܘܪܫܘܢܝܐ. ܟܢܟܘܝ ܬܘܪܟܝܐ. ܐܝܓܗ، ܝܥܢܝ ܡܘ ܝܠܗ ܡܥܢܝܐ؟ ܗܕܝܐ ܕܐܬܚ ܕܒܩܚ ܒܠܫܢ̈ܐ ܕܥܡܡ̈ܐ ܥܬܝܩ̈ܐ ܡܚܕܝܐ. ܝܘܢܝܐ. ܕܝܠܗ ܚܕ ܥܡܐ ܥܬܝܩܐ. ܠܐ ܝܠܗ؟ ܠܐ ܐܡܪ ܝܘܢܝܐ ܩܐ ܓܢܗ. Hellenes. Hellenes. ܒܝܕܥܝܐ ܕܐܟܝ. ܐܝܢܐ ܐܝܡܢ ܕܐܙܠ ܩܐ ܐܢܓܠܣܢܝܐ ܠܐ ܐܡܪ I am Hellenes. Hellenic. ܐܡܪ I am Greek. ܒܝܕܥܝܐ ܕܐܟܝ. ܐܪܡܢܝܐ. ܗܠܐ ܒܘܫ ܩܘܪܒܐ ܐܠܢ. ܗܝܟ ܘܗܝܣܬܢ. ܠܐ ܝܠܗ؟ ܠܐ ܐܡܪ Armenian، ܐܪܡܢܝܣܬܢ. ܐܝܢܐ ܒܠܫܢܐ ܐܚܢܢ، ܐܝܓܗ ܐܚܢܢ ܓܘ ܠܫܢܢ ܠܝܬ ܠܝ ܨܚ ܗܝܟ ܐܬܪܐ ܩܕ ܐܘܡܬܝ ܣܘܪܝܬܐ. ܐܢܐ ܣܘܪܝܐ. ܐܝܢܐ ܐܘܐ ܕܐܟܝ ܡܦܠܚܬ ܠܗ ܣܘܪܝܐ، ܐܬܘܪܝܐ، ܐܫܘܪܝܐ، ܐܢܐ ܟܠ ܫܘܝ ܩܘܣܝܐ. ܐܝܢܐ ܡܚܠܛܐ ܟܠܝ ܠܐ ܗܘܝ discussion. ܝܘܢ ܦܘܢܝܘ. ܐܝܢܐ ܐܝܡܢ ܕܐܝܐ ܣܘܪܝܐ ܕܐܡܪܬ ܠܗ ܒܥܪܒܝ ܐܫܘܪ. ܐܝܡܢ ܕܐܡܪܬ ܠܗ ܒܐܢܓܠܝܣ Assyrian. ܐܝܢܝ ܝܠܗ ܐܢܢܩܝܬܐ. ܓܘ ܠܫܢܘܟ ܐܢܬ ܠܝܬ ܦܘܪܫܘܢܝܐ ܕܐܡܪܬ ܣܘܪܝܐ، ܐܡܪܬ ܐܬܘܪܝܐ، ܐܡܪܬ ܐܫܘܪܝܐ، ܠܫܢܐ ܕܓܢܘܟ. ܣܒܒ ܐܢܬ ܒܝܕܥܝܐ ܣܘܪܝܐ ܝܥܢܝ ܡܘܕܝ. ܘܣܘܪܝܐ ܝܘܡܐ ܕܝܘܡܐ ܠܐ ܝܠܗ ܗܘܝܬܐ ܩܕ ܗܘܝ ܡܫܝܚܝܐ. ܩܐ ܛܘܦܣܐ، ܫܒܒ̈ܐ ܡܫܝܚܝ̈ܐ ܕܝܚܝܐ ܡܢܗ ܐܪ̈ܡܢܝܐ. ܐܢܐ ܠܐ ܝܘܢ ܚܙܝܐ ܚܕ ܐܬܘܪܝܐ ܩܕ ܐܡܪ ܩܐ ܐܪܡܢܝܐ ܐܘܦ ܗܘ ܣܘܪܝܐ ܝܠܗ. ܝܐܡܪ ܡܫܝܚܝܐ. ܐܝܢܐ ܚܕܟܡܐ ܓܗ̈ܐ ܗܘܝ ܓܠܛܐ. ܗܕܝܐ ܕܐܙܠ ܚܙܚ ܐܢܐ ܕܝܢ ܢܛܘܪܐ، ܐܢܐ ܥܬܝܩ̈ܐ، ܩܐ ܡܘܫܠܡܢ̈ܐ ܠܐ ܐܡܪܝ، ܚܕ ܥܪܒܝܐ ܐܡܪܝ، ܐܝ، ܐܙܠ ܬܠܩ، ܐܘܐ ܩܘܪܕܝܐ. ܣܒܒ ܥܕܢܐ ܕܝܚ ܚܝܚ ܗܘܐ ܟܣܠܢ، ܐܢ ܡܘܫܠܡܢ̈ܐ ܕܝܕܥܚ ܗܘܐ ܠܗܘܢ، ܝܗܘܐ ܐܚܟܝ ܩܘܪܕܝܐ. ܒܝܕܥܝܐ ܕܐܟܝ؟ ܗܝܓܗ ܩܘܪܕܝܐ ܗܘܐ ܠܗ ܡܥܢܝܘܗ ܟܠܗ ܡܘܫܠܡܢ̈ܐ. ܗܕܟܐ ܐܚܢܢ ܡܢ ܣܒܒ ܐܝܐ ܒܠܟܐ ܒܕܗܝ ܐܘܪܚܐ ܚܕܟܡܐ ܓܗ̈ܐ ܚܒܪܐ ܕܣܘܪܝܐ ܫܩܝܠܐ ܝܠܗ ܡܥܢܝܐ ܕܡܫܝܚܝܐ، ܐܝܢܐ ܐܢܐ ܓܘ ܚܝܝ ܠܐ ܝܘܢ ܚܙܝܐ ܚܕ ܐܢܐ ܣܘܪܝܐ ܕܐܡܪ ܩܐ ܐܪܡܢܝܐ ܐܘܦ ܗܘ ܣܘܪܝܐ. ܝܐܡܪ ܡܫܝܚܝܐ. ܗܝܓܗ ܣܘܪܝܐ ܝܠܗ ܐܘܡܬܐ، ܘܝܠܗ ܡܥܢܝܘܗ ܕܐܬܘܪ، ܘܐܬܘܪܝܐ، ܘܐܫܘܪ، ܘܐܫܘܪܝܐ. ܠܫܢܘܟ ܡܦܠܚ ܠܗ ܕܠܐ ܙܕܘܥܬܐ ܘܕܠܐ ܬܚܡܢܬܐ ܒܓܠܛܐ. ܐܝܢܐ ܐܝܡܢ ܬܪܓܡܬ ܠܗ، ܐܢܢܩܝܬܐ ܝܠܗ. ܝܥܢܝ ܩܬܝ ܡܘܪ ܐܢܐ ܣܘܪܝܐ. ܩܐ ܐܢܓܠܝܣܝܐ ܡܘܪ I am Assyrian. ܐܝܢܝ ܝܠܗ ܐܢܢܩܝܬܐ. ܐܝܢܐ ܒܠܫܢܘܟ ܐܢܬ ܠܝܬ ܠܘܟ ܫܘܒܛܐ، ܠܫܢܐ ܫܩܝܠܐ ܝܠܗ ܩܕܡܐ، ܐܬܝܪܐ ܝܠܗ ܩܕܡܐ، ܛܘܘܪܐ ܝܠܗ ܓܘ ܕܐܘܐ ܛܘܘܪܐ ܕܝܗ ܐܫܘܪܝܐ، ܐܬܘܪܝܐ، ܐܣܘܪܝܐ، ܣܘܪܝܐ ܐܬܝܬܐ ܗܘܝܬܐ. ܒܝܕܥܝܐ ܕܐܟܝ؟ ܐܢܐ ܒܕܗܘ ܣܘܟܠܐ ܡܦܠܘܚܐ. ܩܐ ܗܕܟ ܝܕܥ ܠܝ ܐܢܫ̈ܐ ܒܠܟܐ ܕܚܕܟܡܐ ܠܐ ܦܪܡܝ ܠܗ، ܩܐ ܗܕܟ ܐܡܪܝ ܐܢܐ ܡܦܠܘܚܐ ܡܥܢܝܐ ܕܣܘܪܝܐ. ܒܘܩܪܐ. ܒܥܝܢ ܡܚܘܢ ܚܕ ܬܘܕܝ ܓܘܪܬܐ ܩܐ ܕܝܘܟܘܢ ܙܘܓܐ ܚܬܘܢ ܟܒܝܪܐ. ܡܢ ܠܒܝ ܡܪܢ. ܒܣܝܡܐ. ܘܐܚܢܢ ܕܡܪܢ ܒܣܝܡܐ. ܬܘܕܝ ܐܚܪܬܐ ܒܘܫ ܓܘܪܬܐ، ܗܪ ܗܕܟ ܡܩܪܘܒܢ ܡܢ ܠܒܝ ܩܐ ܕܐܢܝ ܐܒܗ̈ܐ ܓܢܒܪ̈ܐ، ܬܚܘܡܝ ܠܗܘܢ ܐܗܐ ܠܫܢܢ ܚܝܐ ܓܘ ܕܗܝ ܐܝܟܢܝܘܬܐ ܕܡܘܕܟܪܐ ܠܘܟ ܐܢܬ ܕܪܫܡܝ ܗܘܘ ܨܠܝܒܐ ܘܦܪܫܐ ܘܡܩܠܒܝ ܗܘܘ. ܓܘ ܕܗܝ ܐܝܟܢܝܘܬܐ ܬܚܘܡܝ ܠܗܘܢ ܐܗܐ ܠܫܢܐ ܩܐ ܕܝܢ ܚܝܐ. ܐܢܐ ܕܘܙܘܬܐ ܫܚܢܝ ܥܕܢܐ ܫܡܥ ܠܝ ܕܦܪܝܕ ܢܘܙܗܬ ܐܡܪܐ ܝܠܗ ܩܐ ܕܐܗܐ ܠܫܢܢ ܚܝܐ ܠܫܢܐ ܚܪܝܒܐ. ܟܕ ܗܘ ܓܢܗ ܠܫܢܐ ܬܘܠܩܐ ܘܟܬܒܐ ܒܠܫܢܐ ܢܘܟܪܝܐ. ܝܥܢܝ ܒܥܝܚ ܐܗܐ ܠܫܢܐ ܚܝܐ ܩܛܠܚ ܠܗ، ܓܪܒܚ ܡܚܚ ܚܕ ܠܫܢܐ ܐܚܪܢܐ ܕܝܠܗ ܩܘܪܒܐ ܕܡܝܬܐ، ܦܝܫܐ ܐܚܟܝ ܓܘ ܟܬܒܐ. ܘܛܘܦܣܐ ܥܠ ܕܐܗܐ ܡܢܕܝ، ܪܒܐ ܠܫܢ̈ܐ ܓܘ ܕܘܢܝܐ. ܐܢ ܫܩܠܚ ܠܫܢܐ ܥܪܒܝܐ، ܕܝܠܗ ܐܠܦ̈ܐ ܕܫܢ̈ܐ ܚܘܡܝܐ ܓܘ ܟܬܒܐ. ܥܪܒܝܐ ܡܠܦܢ̈ܐ ܕܝܗ ܐܕܝܘܡ ܐܝܡܢ ܕܗܡܙܘܡܐ ܝܢܐ ܡܢ ܐܘܕܠܐ ܒܕܗܘ ܠܫܢܐ ܚܘܡܝܐ، ܗܡܙܘܡܐ ܝܢܐ ܓܠܛܐ. ܣܒܒ ܠܐ ܝܠܗ ܠܫܢܐ ܚܝܐ. ܓܘ ܦܪܣ ܚܙܘܐ. ܓܘ ܦܪܣ ܚܙܘܐ. ܝܐ ܒܓܠܛܐ، ܣܒܒ ܠܐ ܝܠܗ ܠܫܢܐ ܕܝܗ. ܡܠܟܐ ܕܝܗ، ܫܝܚܝܐ ܕܝܗ ܗܡܙܘܡܐ. ܠܫܢܐ ܐܢ ܛܘܪܐ ܓܢܗ. ܦܪܝܫܐܝܬ ܥܕܢܐ ܕܠܝܬ ܐܢܫܐ ܕܪܐ، ܥܕܢܐ ܠܫܢܐ ܒܓܢܗ ܚܕ ܘܠܝܬܐ ܙܥܘܪܬܐ ܐܝܬ ܗܘܐ ܠܝ ܚܕ ܥܕܢܬܐ ܟܬܒ ܠܝ ܒܘܬ ܠܫܢܐ ܕܣܘܝܕܝܐ ܘܫܪܟܐ، ܦܘܠܛ ܠܝ ܚܕܟܡܐ ܐܓܪ̈ܝܬܐ ܕܝܢܐ ܟܬܝܒ̈ܐ ܡܫܚܛ̈ܐ ܣܘܝܕܝܐ ܩܕܡ 100 ܫܢ̈ܐ ܕܝܢܐ ܫܘܢܝܐ ܠܐܡܪܝܟܐ. ܐܢܝ ܐܓܪ̈ܝܬܐ ܗܠ ܩܐ ܚܕ ܣܘܝܕܝܐ ܐܕܝܘܡ، ܐܝܡܢ ܒܩܪܝܐ ܝܠܗ 50 ܡܢ 100 ܐܚܟܝ ܦܪܡܘܝܐ. ܐܗܐ ܫܘܚܠܦܐ ܗܘܝܐ ܝܠܗ ܓܘ ܡܬܚܐ ܕ100 ܫܢ̈ܐ. ܡܐܟ English، ܫܟܣܦܝܪ، ܫܟܣܦܝܪ، ܩܕܡ 500 ܫܢ̈ܐ ܗܠ ܩܐ ܐܢܓܠܣܢܝܐ ܩܪܝ ܠܗ ܐܕܝܐ ܘܠܐ ܦܪܡܘܝܐ. ܠܐ، ܐܝܢܐ ܓܪܓ ܐܙܠܬ ܥܒܕܬ ܠܗ ܡܓܒܘܪ، ܗܘ ܕܝܠܗ ܒܩܪܝܐ ܐܕܝܘܡ ܐܡܪܐ ܓܪܓ ܐܙܠܬ ܗܡܙܡܬ ܒܠܫܢܐ ܕܫܟܣܦܝܪ، ܠܐ ܗܘܝܐ. ܝܥܢܝ ܓܓܠܐ ܠܐ ܕܥܪ ܠܒܬܪܐ، ܝܐܙܠ ܠܩܕܡܐ، ܐܝܢܝ ܝܠܗ. ܐܢܐ ܗܪ ܥܠ ܕܐܝ ܒܥܝܢ ܡܩܘܝܢ، ܝܥܢܝ ܐܗܐ ܝܗܘܐ ܚܕ ܥܩܒܬܐ ܙܥܘܪܬܐ ܡܚܠܝܬܐ. ܠܐ، ܒܣܝܡܐ. ܐܝܢܐ ܐܝܬ ܠܝ ܚܕ ܡܛܠܒ ܐܚܪܢܐ ܡܢܘܟܘܢ ܐܚܬܘܢ ܕܝܬܘܢ ܦܠܚܐ ܓܘ ܕܐܗܐ ܚܩܠܐ. ܚܝܐ ܓܢܘܟܘܢ ܩܕ ܥܒܕܐ ܝܬܘܢ ܡܥܫܛܪܬܐ ܕܗܕܟܐ ܟܢܝܘܬܐ ܒܕܘܟܢ̈ܐ ܕܝܢܐ ܐܒܗ̈ܢ ܚܝܐ، ܩܕ ܚܕ ܙܒܢܐ ܝܕܥܚ ܐܝܟܐ ܝܗܘܐ، ܚܕ ܕܝܐ ܒܝܕܥܝܐ ܝܘܚ ܐܢܫ̈ܐ ܐܚܪ̈ܢܐ ܕܩܕܡ ܕܝܘܟܘܢ ܥܒܝܕܐ ܝܢܐ ܡܥܫܛܪܬܐ ܩܐ ܛܘܦܣܐ ܓܘ ܓܙܪܬܐ ܕܥܪܒܝܐ، ܕܝܢܐ ܡܘܫܟܚܐ ܒܢܝ̈ ܥܡܢ ܚܝܐ ܬܡܐ، ܒܢܝ̈ ܥܕܬܐ ܕܝܢ. ܓܘ ܕܘܟܢ̈ܐ ܪܒܐ ܩܘܪܒܐ ܗܪ ܡܢ ܡܟܐ ܒܓܢܗ. ܡܪܥܝܬܐ، ܒܝܬ ܩܛܪ̈ܝܐ ܘܐܚܪ̈ܢܐ ܘܐܚܪ̈ܢܐ. ܐܝܢܐ ܐܢܐ ܡܛܠܒܝ ܝܗܘܐ ܒܥܘܬܝ ܐܢ ܡܨܝܬܘܢ ܓܪܒܝܬܘܢ ܐܗܐ ܚܠܩܬܐ ܕܝܠܗ ܩܨܝܬܐ ܒܝܠ ܢܦܠܬܐ ܕܐܡܦܪܛܘܪܘܬܐ ܕܐܬܘܪ، 500، 600 ܫܢ̈ܐ ܩܕܡ ܡܫܝܚܐ، ܒܨܘܪܘܬܐ ܕܝܠܗ ܦܝܫܐ ܬܡܐ، ܗܠ ܕܝܚ ܡܛܝܐ ܠܐܢܐ ܕܪ̈ܐ ܚܕܬܐ، ܓܘ ܕܐܢܐ ܕܪ̈ܐ ܚܕܬܐ ܐܝܬܢ ܪܒܐ ܡܢܕܝܢ̈ܐ ܩܡ ܐܝܕܐ، ܗܣܢܝܐ ܒܐܬܝܐ ܝܢܐ ܠܡܫܟܘܚܐ، ܐܝܢܐ ܗܝ ܚܠܩܬܐ ܕܝܠܗ ܬܡܐ ܒܛܠܬܐ، ܩܕ ܦܪܩܚ ܡܢ ܕܐܗܐ ܡܪܡܝܬܐ، ܡܢ ܕܐܗܐ ܗܡܙܡܢ ܕܫܡܥܚ ܠܗ ܩܕ ܐܢܐ ܐܬܘܪ̈ܝܐ ܠܐ ܝܢܐ ܐܢܝ. ܡܘܕܟܪܗ ܐܬܢ ܙܐ ܓܘ ܐܩܪܬܐ ܗܘܫ. ܐܢ ܐܝܬܢ ܦܘܪܣܬ ܩܕ ܥܠ ܬܡܐ ܡܫܚܝܬܘܢ، ܕܪܝܬܘܢ ܚܒܪܐ ܬܡܐ، ܐܗܐ ܕܘܟܬܐ ܕܝܠܗ ܣܦܝܩܬܐ ܡܠܝܬܘܢ ܝܠܗ، ܪܒܐ ܨܦܝܝ ܫܘܠܐ ܓܢܒܪܐ ܒܚܝܠܐ. ܡܢܕܪܫ ܗܘܝܬܘܢ ܒܣܝܡܐ ܚܕ ܓܗܐ ܠܐܟܐ. ܒܣ ܓܘ ܐܡܪܝܟܐ ܝܗܒܠ ܗܘܐ ܠܝ ܚܕܐ ܡܚܪܙܢܘܬܐ، محاضرة، ܪܒܐ ܒܘܫ ܝܪܝܟܬܐ، 2 ܣܥܬ ܝܗܘܐ ܠܕܐܗܐ ܡܢܕܝ. ܒܠܟܐ ܕܩܐ ܥܬܝܕܘܬܢ ܒܥܝܬܘܢ ܡܨܚ ܝܗܒܚ ܠܗ محاضرة ܡܚܙܘܝܐ ܝܠܗ ܩܕ ܕܐܝܬ ܐܡܝܢܘܬܐ ܐܬܘܪܝܬܐ ܒܝܠ ܐܬܘܪ̈ܝܐ ܕܥܡ ܡܘܠܕܐ ܘܐܬܘܪ̈ܝܐ ܕܒܬܪ ܡܘܠܕܐ. ܐܚܟܝ ܗܘܝ ܒܘܩܪ̈ܐ ܒܣ ܡܠܘܟܘܢ، ܒܠܟܐ ܪܒܐ ܒܬ ܚܕܢ ܗܘܝ ܒܘܩܪ̈ܐ ܩܐ ܐܚܘܢܐ ܐܠܝܐ، ܣܒܒ ܪܒܐ ܡܢܕܝܢ̈ܐ ܕܡܨܐ ܐܡܪ ܠܗܘܢ ܒܘܬ ܕܝ ܡܫܬܐ، ܐܝܢܐ ܒܣ ܡܠܘܟܘܢ ܗܘܝ ܒܘܩܪ̈ܐ. ܡܝܩܪܐ ܐܪܝܐ. ܓܘ ܩܢܬܐ ܓܘ ܥܘܡܪܐ ܚܘܐ، ܦܬܠܝ ܗܘܐ ܚܕ ܐܢܫܐ ܓܝܓܝ ܨܠܘܝܐ ܡܪܐ ܗܘܐ: ܝܐ ܪܒ، ܡܓܘܒ ܡܛܠܒܝ ܘܠܐ ܡܥܒܪܬ ܠܝ ܒܓܘܪܒܐ، ܘܡܦܚܠ ܓܢܗ̈ܬܝ، ܣܒܒ ܪܒܐ ܓܢܗܟܪ ܝܘܢ، ܘܙܪܩܘܢ ܘܡܩܒܠ ܘܩܘܘܠܢ ܒܬ ܬܡܡܢ ܪܙܝܘܟ. ܬܠܬܐ، ܬܫܥܝ ܝܘܡܐ ܡܢ ܕܐܝܐ ܗܡܙܡܬܐ ܡܢ ܕܐܢܝ ܦܬܓܡ̈ܐ ܠܐ ܝܢܐ ܣܘܪܬ. ܠܐ. ܗܕܝܐ ܐܢܐ ܒܣܘܪܬ ܟܠܗ ܐܚܢܝ ܡܥܪܒܢ ܚܝ ܦܪܡܝܚ. ܦܒܘܩܪܝ ܝܠܗ ܩܐܠܘܟܘܢ، ܐܠܝܘܬ ܝܠܗ ܝܕܥ ܪܒܐ ܒܡܟܬܒ ܙܒܢܐ ܥܬܝܩܐ، ܘܐܬܝ ܒܘܫ ܡܟܬܒ ܙܒܢܐ ܚܕܬܐ. هل ܡܨܚ ܥܒܕܚ ܚܫܠܚ ܬܪܨܚ ܚܕ ܠܫܢܐ، ܚܕ ܦܨܠܐ ܕܠܫܢܐ، ܘܐܬܝ ܗܡܙܡ ܠܘܟ ܩܡ ܚܕ ܓܘ ܘܐܢܐ ܚܫܒܢ ܐܝܬ تجارب ܗܕܟܐ ܘܐܝܬ ܢܣܝܢ ܡܨܚ ܥܒܕܚ ܗܕܟܐ. هل ܝܥܢܝ ممكن ܝܠܗ ܕܥܒܕܚ ܚܕ ܠܫܢܐ، خلق ܚܕ ܠܫܢܐ ܚܕܬܐ، ܡܨܚ ܟܠܢ ܗܡܙܡܚ ܒܝܗ، ܕܠܐ ܙܪܚ ܥܒܕܚ ܠܫܢܐ ܥܬܝܩܐ، ܘܠܐ ܐܡܪܚ ܡܢ ܓܢܗܟܪ ܘܪܙܝܘܟ، ܐܝܬ إمكانية ܝܠܗ، ܟܡܐ إمكانية ܐܝܬ؟ ܡܘܕܝ ܥܒܕܚ؟ ܝܥܢܝ ܡܘܚܙܐ ܠܝ ܪܢܝܐ ܕܡܠܦܢܐ ܢܥܘܡ ܦܐܩ ܘܪܢܝܐ ܕܪܒܝ ܐܕܝ ܐܠܚܝܣ، ܐܢܐ ܒܚܫܒܢ ܩܐ ܗܕܝܐ ܐܝ ܪܒܐ ܐܢܢܩܝܬܐ ܝܠܗ ܚܕ، ܩܕ ܠܫܢܐ ܡܫܘܫܛ ܘܝܒܪܐ ܠܫܢܐ ܡܚܝܕܐ ܒܬܪܝ ܐܘܪ̈ܚܬܐ. ܚܕܐ ܡܨܦܝܬܗ، ܕܐܟܝ ܕܝܠܗ ܒܐܡܪܐ ܡܠܦܢܐ ܢܥܘܡ ܦܐܩ، ܓܘܢܗܟܪ ܚܛܝܐ، ܝܥܢܝ ܐܝܟ ܕܐܡܪܬ ܓܘܢܗܟܪ ܚܛܝܐ، ܘܠܐ ܝܠܗ ܙܚܡܬ، ܠܐ ܝܠܗ ܙܚܡܬ ܡܨܦܬ ܠܗ ܠܫܢܐ، ܙܚܡܬ، ܠܐ ܝܠܗ ܥܣܩܐ ܕܡܨܦܬ ܠܗ ܠܫܢܐ. ܩܡܘ؟ ܝܗܒܢܘܟܘܢ ܚܕ ܛܘܦܣܐ ܪܒܐ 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 ܦܫܝܛܐ. ܩܡ ܟܡܐ ܫܢ̈ܐ ܙܡܪ̈ܝܬܢ ܟܠܗ ܐܙܕ ܘܐܙܕܘܬܐ. ܕܘܣ ܝܢ ܠܐ؟ ܦܪܣܬ ܐܙܕܝ. ܠܐ ܝܠܗ؟ ܟܠܗ. ܠܐ ܗܘܐ ܠܗ ܚܕ ܙܡܪܐ ܦܘܠܛ ܠܗ ܬܪܝ ܗܕܟܐ ܚܐܪܘܬܐ، ܗܕܝܐ ܡܢܝ ܐܝܬܢ ܕܠܐ ܝܕܥ ܚܐܪܘܬܐ ܝܥܢܝ ܡܘ؟ ܝܥܢܝ ܠܐ ܝܠܗ ܥܣܩܐ. ܐܬܘܪܝܐ ܡܥܪܒܝܐ ܡܛܝ ܗܘܐ ܠܗ ܚܕ ܐܡܪܐ افتح ܘܬܪܥܐ ܕعربة. عربة، عربة ܡܢ ܩܦܘ ܐܟ. ܠܐ ܬܝܘܚ ܒܘ ܬܘܪܟܝ، عربة، عربة. ܐܘܟܝ؟ ܗܕܝܐ ܡܢܝ ܐܝܬܢ ܓܘ ܡܥܪܒܝܐ ܪܕܝܬ ܘܠܐ ܝܕܥ ܡܘܕܝ ܝܠܗ. ܒܝܕܥܝܐ ܕܐܟܝ؟ ܐܝܢܐ ܓܪܓ ܘܠܐ ܐܝܡܢ ܡܚܝܕܚ، ܦܠܛܚ، ܚܫܬܚ ܒܢܦܩܠܐ ܚܕܬܐ، ܚܒܪ̈ܢܐ ܚܕܬܐ، ܢܦܩܠܐ، ܓܪܓ ܗܘܝ ܐܘܪܚܐ ܘܢܬܐ ܕܥܡܐ، ܡܘܚܐ ܕܥܡܐ ܝܠܗ ܡܚܠܬܐ، ܡܚܠܬܐ. ܗܘ ܡܢܕܝ ܕܐܬܐ ܕܘܙ ܘܕܐܬܐ ܒܕܘܟܬܐ ܟܐ ܫܩܠ ܠܗ. ܗܘ ܡܢܕܝ ܕܠܐ، ܠܐ ܫܩܠ ܠܗ. ܝܥܢܝ ܦܪܣ ܚܙܘܐ، ܦܪܣ ܩܠܐ، ܪܕܝܬܐ، ܐܢܐ ܬܘܠܗ ܒܕܘܟܬܐ. ܐܝܢܐ، ܝܥܢܝ ܩܐ ܛܘܦܣܐ ܚܕܟܡܐ ܐܬܐ ܠܗܘܢ ܐܡܪܘ ܪܢܘܝܐ ܩܐ computer. ܟܐ؟ ܡܐ، ܠܝܫ ܚܠܐ. ܣܒܒ ܩܡܘ؟ ܡܠܫܢܐ ܝܠܗ. ܒܝܕܥܝܐ ܕܐܟܝ؟ ܘܚܕ ܡܢܕܝ ܓܪܓ ܗܘܐ، ܐܝܡܢ ܡܠܫܢܢ̈ܐ ܐܘ ܢܗܝܪ̈ܐ ܘܟܬܘܒ̈ܐ ܘܣܦܪ̈ܐ ܕܡܕܢܚܝ̈ܐ ܘܡܥܪܒܝܐ، ܓܪܓ ܚܫܠܝ، ܘܠܐ ܕܚܫܠܝ، ܡܠܐ، ܝܥܢܝ ܐܢܐ ܒܥܝܢ ܗܕܝܐ ܚܫܢ ܚܕܐ ܒܬ ܩܠܐ، ܡܢܕܝ ܩܕܡܝܐ ܓܪܓ ܚܙܢ، ܐܢ ܐܬܘܪܝܐ ܡܥܪܒܝܐ ܚܫܝܠܐ ܝܠܗ ܚܕ ܡܢܕܝ ܩܘܪܒܐ ܐܠܗ ܝܢ ܠܐ. ܠܐ ܕܐܬܢ ܚܫܢ ܡܢ ܓܢܝ. ܕܐܬܢ ܚܙܢ. ܚܪܬܐ، ܝܥܢܝ ܩܐ ܛܘܦܣܐ، ܕܐܙܢ ܚܙܢ ܡܠܦܢܐ ܐܒܪܗܡ ܢܘܪܘ ܐܠܗܐ ܡܢܚ ܠܗ. ܠܐ ܐܚܟܝ ܐܢ ܚܫܝܠܗ ܝܠܗ ܝܢ ܠܐ. ܕܐܙܢ ܚܙܢ ܕܐܢ ܓܘܪܒܐ ܝܠܗ ܒܐܘܪܚܐ ܕܓܢܗ ܡܘܬܒܐ ܝܠܗ ܚܕܟܡܐ ܐܣ̈ܐ، ܚܕܟܡܐ ܩܢܘܢ̈ܐ ܕܐܟܝ ܚܫܠܬ، ܘܐܡܢܗ ܚܫܠܬ، ܘܐܡܢܗ ܠܐ ܚܫܠܬ، ܘܐܡܢܗ ܫܩܠܬ. ܝܣܦܬ ܡܢ ܡܕܝܢܬ ܡܢ ܢܘܟܪܝܐ. ܕܐܬܢ ܓܘܓܢ مثلا ܩܐ ܛܘܦܣܐ ܒܕܗܝ ܐܘܪܚܐ. ܝܥܢܝ ܓܘ ܟܬܒܐ ܕܡܫܚܬܝ ܐܚܪܝܐ، ܒܛܪܕܐ ܠܗܝܛܐ، ܩܐ سائق القطار، ܡܘ ܝܐܡܪܝ ܠܗ ܒܥܪܒܝ ܠܐ ܝܕܥܢ، سائق القطار ܠܐ؟ سائق. مثلا ܐܝܬܠܢ ܐܠܦܪܐ، ܐܠܦܐ، ܐܠܦܪܐ، ܩܛܪܐ، ܩܛܪܐ. ܐܝܐ ܬܬܘܐ ܒܫܩܠܐ، ܘܒܠܟܐ ܕܚܕ ܩܪܝ ܠܗ ܫܩܠܐ، ܒܠܟܐ ܕܠܐ. ܚܕܟܡܐ ܓܗ̈ܐ ܒܚܫܒܐ ܝܠܗ ܢܦܩܠܐ ܢܘܟܪܝܐ، ܝܥܢܝ ܒܫܩܠܐ ܝܠܗ ܫܘܦܐ، ܐܝܢܐ ܐܢܝ ܓܠܛܐ. ܝܥܢܝ ܪܒܝ ܘܝܠܝܡ ܕܢܝܐܝܠ ܐܠܗܐ ܡܢܚ ܠܗ، ܟܬܒܐ ܕܩܛܝܢܐ ܘܡܘܣܝܩܘܪܐ ܓܘܪܐ، ܐܬܐ ܠܗ ܚܫܠܗ ܙܘܠܩܠܐ. ܗܕܝܐ ܟܠ ܣܘܪ̈ܝܐ ܐܡܪܝ ܙܘܠܩܠܐ، ܙܘܠܩܠܐ، ܠܐ ܝܠܗ؟ ܐܛܠܝܣ ܡܕܢܚܝܐ، ܠܘ ܫܘܝܘ، ܡܪܘܝܐ ܐܡܪܝ ܫܘܝܘ. ܙܘܠܩܠܐ، ܗܕܝܐ ܩܠܐ ܣܘܪܝܬ ܝܠܗ. ܙܘܠ ܐܙܪܝ ܝܠܗ، ܝܥܢܝ ܫܪܝܘܚܐ. ܒܝܕܥܝܐ ܐܚܝ؟ ܙܘܠܐ. ܙܐ؟ ܙܘܠܐ. ܝܠܗ ܡܢ ܬܘܪܟܝܬ، ܐܙܪܝ. ܙܘܠܩܠܐ. ܐܝܢܐ ܫܩܠ ܠܗ ܫܘܦܐ. ܪܒܝ ܢܡܪܘܕ ܣܝܡܘܢܘܢ ܐܡܝܪܗ ܠܐ، ܐܡܪܚ ܛܣܐ. ܛܣܐ ܐܝܬ ܠܗ ܚܕ ܬܚܡܢܬܐ ܐܚܪܬܐ ܩܡ ܡܪܘܝܐ ܐܡܪܗ ܫܘܝܐ. ܐܝܓܗ ܗܕܝܐ ܐܢ ܒܥܝܚ ܚܫܠܚ ܚܕ ܐܝܐ، ܓܪܓ ܝܕܥܚ. ܝܥܢܝ ܡܪܘܝܐ ܕܐܟܝ ܝܠܗ ܚܫܠܗ، ܐܚܢܢ ܕܐܟܝ ܚܫܠܗ، ܘܐܢ ܝܠܗ ܚܫܠܬܐ ܡܪܘܝܬܐ ܝܠܗ ܡܠܝܠܝܬܐ، logical، ܠܐ ܩܝܡܢ ܚܫܠܚ ܚܕ ܐܚܪܢܐ. ܝܥܢܝ ܐܝܬܢ ܐܝܐ ܘܗܣܢܝ ܝܠܗ، ܘܗܘ ܡܢܕܝ ܒܘܫ ܡܚܝܕ ܠܗ، ܕܐܟܝ ܕܝܠܗ ܒܐܡܪܐ ܪܒܝ ܐܕܝ ܐܠܚܣ، ܟܬܒ̈ܐ، ܐܚܢܢ ܓܪܓ ܟܬܒܚ. ܓܪܓ ܟܬܒܚ، ܓܪܓ ܟܬܒܚ، ܓܪܓ ܟܬܒܚ، ܓܪܓ ܟܬܒܐ، ܓܪܓ ܒܪܐ ܠܩܪܝܢܐ، ܕܐܟܝ ܕܝܠܗ ܒܐܡܪܐ ܐܕܘܢܝܣ. ܒܝܕܥܝܐ ܕܐܟܝ؟ ܝܥܢܝ ܐܢܐ ܚܕ ܡܚܘܪܐ، ܦܪܝܫܐܝܬ ܐܢ ܝܘܢ ܚܕܬܘܬܢܝܐ. ܚܒܪܐ ܚܕܬܐ، حداثة. Okay؟ Modernist. ܣܒܒ ܐܢܐ ܒܐܬܝܐ ܝܘܢ ܡܢܕܝ ܚܕܬܐ، ܩܪܝܐ ܠܝܬ ܠܝ. ܣܒܒ ܗܘ ܡܢܕܝ ܡܠܬ ܕܝܠܗ ܠܝܬ ܠܗ. ܐܢ ܦܪܡܝܐ ܠܝ ܗܡ ܠܐ ܝܘܢ ܚܕܬܘܬܢܝܐ. لست بحداثة، ليس بحداثة. ܣܒܒ ܓܪܓ ܗܘܐ ܡܢܕܝ ܚܕܬܐ، ܐܝ ܕܘܠܗ ܬܢܘܪܐ، ܢܘܪܐ، ܒܝܠܝ ܘܒܝܠܘܟ ܛܘܪ̈ܢܐ، ܓܪܓ ܝܗܒܬ ܠܗ ܚܕ ܡܢܕܝ ܚܕܬܐ. ܐܝܓܗ ܐܢ ܝܗܒܬ ܠܗ ܚܕ ܡܢܕܝ ܚܕܬܐ، ܒܬ ܗܘܝ ܡܚܟܡܬܐ ܘܐܢܝ ܟܣܐ ܡܪܝܛܐ، ܓܪܓ ܝܗܒܬ ܠܗ ܛܠܘܚܐ. ܐܝܓܗ ܓܪܓ ܢܝܚܐ ܢܝܚܐ ܡܠܦܬ ܠܗ، ܚܠܩܬ ܠܗ، ܒܪܬ ܠܗ ܩܪܝܘܟ. ܓܪܓ ܟܬܒܚ، ܓܪܓ ܒܪܚ ܩܪܝܐ ܩܐ ܓܢܢ. ܘܒܐܘܪ̈ܚܬܐ ܦܪ̈ܝܫܐ ܘܐܢܐ ܒܚܫܒܢ ܐܝܡܢ ܦܠܛ ܠܢ ܚܕ ܕܢܬܝ، ܐܝ ܥܕܢܬܐ ܠܫܢܐ ܚܝܐ ܒܬܪ ܒܬܪ ܡܐܟ ܦܪܣܝܐ ܫܗܢܡܐ. ܝܥܢܝ ܠܫܢܐ ܕܐܝܪܢ ܝܠܗ ܫܗܢܡܐ، ܠܝܬܢ ܕفردوسي، ܒܝܕܥܝܐ ܕܐܟܝ. ܡܪܬܝܢ ܠܘܬܪ. ܡܪܬܝܢ ܠܘܬܪ، ܠܫܢܐ ܓܪܡܢܝܐ ܩܐ ܛܘܦܣܐ، ܒܝܕܥܝܐ ܕܐܟܝ. So ܝܠܗ، ܐܝܢܐ ܩܐ ܗܕܝܐ ܗܘ ܡܢܕܝ ܒܘܫ ܐܢܢܩܝܐ ܝܠܗ ܡܨܦܝܚ ܠܫܢܢ. ܡܨܦܝܚ ܠܫܢܢ ܕܝܠܢܐܝܬ ܓܘ ܦܪܣ ܚܙܘܐ ܘܓܠܝܘܢܪ̈ܐ ܘܐܢܐ ܡܢܕܝܢ̈ܐ ܒܚܫܒܢ. ܗܬܐ ܬܘܢܐ ܡܕܠܝ، ܠܐ، ܟܘܕܢܐ، ܝܥܢܝ ܗܬܐ ܡܕܒܪܐ ܬܘܢܐ ܡܕܠܝ ܗܘܝ ܣܡܝ ܕܝܟܬܬܘܪ ܝܢܐ. ܐܘܟܝ، ܐܘܟܝ. ܘܕܘܪ ܫܘܠܐ ܕܠܐ ܘܢܐ ܟܠ ܫܢܐ ܟܝ ܬܘܡܝܕܘܢܐ ܗܪ ܟܝ ܟܘܒܥܢܐ ܛܠܘܛܢ ܐܠܟܘ. ܗܠܒܬ، ܡܬܠܝܬܝܘܬܢ ܩܕ ܓܫܬܐ ܐܘܡܬܢܝܬܐ، ܐܪܥܢ، ܗܝܝܘܬܢ، ܠܫܢܢ، ܩܒܘܠ ܝܘܚ ܒܫܝܢܐ ܩܐ ܐܚܘܢܐ ܢܝܢܐ، ܐܡܐ ܡܢ ܐܚܘܢܐ ܐܠܝܣ. ܒܐܡܪܐ ܐܝܡܢ ܕܡܪܢ ܥܒܪ ܠܗ ܐܘܪܫܠܡ، ܐܬܐ ܠܗܘܢ ܟܗܢ̈ܐ ܐܡܝܪܗܘܢ ܩܐ ܡܪܢ ܩܕ ܡܫܬܩ ܠܕܐܗܐ ܟܢܫܐ. ܐܡܝܪܗ ܐܢ ܡܫܬܩܢ ܠܕܐܗܐ ܟܢܫܐ، ܟܐܦ̈ܐ ܩܝܐ ܒܬ ܡܩܘܚܝ. ܘܐܕܝܘܡ ܝܘܡܐ ܠܐ ܡܨܢ ܬܢܢ ܡܦܫܡܢܬܐ ܝܠܗ. ܒܚܕ ܐܘܪܚܐ ܡܥܒܘܕܐ ܝܠܗ ܩܕ ܒܪܢܫܐ ܠܐ ܒܝܢ ܐܚܢܢ ܐܢܫ̈ܐ ܓܘܪ̈ܐ، ܒܝܕ ܥܠܝܡܘܬܐ ܕܝܠܗ ܬܝܒܬܐ ܠܐܟܐ، ܝܗܒܐ ܝܘܚ ܣܗܕܘܬܐ ܒܓܠܛܐ ܕܦܪܡܝܬܐ ܕܚܝܠ ܚܕ ܕܗܘ ܐܚܪܢܐ. ܒܝܕ ܐܢܐ ܡܢܕܝܢ̈ܐ ܩܕ ܐܚܢܢ ܐܝܡܢ ܒܩܪܝܐ ܝܘܚ ܬܪܝ ܠܫܢ̈ܐ، ܡܥܒܘܕܐ ܝܘܚ ܩܕ ܦܪܫܚ ܡܢ ܚܕܕܐ. ܐܝܡܢ ܒܩܪܝܐ ܝܘܚ ܒܝܘܡܢ̈ܐ ܕܝܗ، ܦܪܡܢ̈ܐ ܕܝܢܐ ܐܬܝܐ ܒܪܝܫܢ، ܡܐܟ ܣܡܝܠܐ ܘܣܝܦܐ ܘܫܪܟܐ، ܡܕܘܥܐ ܝܘܚ ܩܐ ܥܠܝܡܘܬܐ ܩܕ ܐܝܬ ܦܪܫܘܢܝܐ ܒܝܠܢ. ܐܝܡܢ ܕܒܥܒܕܚ ܒܚܕ ܫܡܐ ܐܠܗܝܐ، ܕܝܠܗ ܒܚܒܫܐ ܒܡܪܝܡܢܘܬܐ، ܡܣܝܡܢܘܬܐ، ܓܘ ܟܠ ܚܕ ܓܕܫܐ، ܓܘ ܟܠ ܚܕ ܚܕܘܬܐ، ܐܢ ܦܐܫ ܩܪܝܐ ܝܘܡܐ ܕܩܛܠ ܥܡܐ ܐܫܘܪܝܐ، ܒܐܘܪܚܐ ܕܣܝܦܘ، ܠܐܟܐ ܒܙܪܥܐ ܝܘܚ ܐܝ ܗܝܒܝ ܓܘ ܠܒܘ̈ܬܐ ܕܥܠܝܡܘܬܐ ܕܝܢ. ܡܢ ܣܒܒ ܐܢܐ ܝܢܐ ܡܝܢ̈ܐ ܕܡܙܠܬܐ ܡܢ ܒܬܪ ܕܝܢ ܕܠܝܬܘܬܐ. ܠܐ ܝܕܥܚ. ܦܐ ܐܢܐ ܡܐܟ ܚܫܒܬܝ ܝܠܗ ܥܙܝܙܝ ܐܚܬܘܟܘܢ، ܐܕܝܘܡ ܝܘܡܐ ܠܐ ܝܕܥܚ، ܓܪܓ ܐܚܢܢ ܪܥܫܚ ܒܕܗܘ ܡܢܕܝ ܕܝܘܚ ܡܟܪܘܙܐ ܒܣܗ. ܒܘܩܪܐ ܒܐܬܝܐ ܝܠܗ، ܐܢܝ ܣܗܕ̈ܐ ܕܝܘܡ ܐܚܢܢ ܦܐܝܩ، ܐܫܘܪ ܚܪܒܛ ܘܫܪܟܐ ܐܚܪܢܐ ܬܘܡܐ ܥܒܕܐ، ܗܠ ܦܝܫ ܠܗܘܢ ܣܗܕ̈ܐ ܒܕܗܝ ܗܝܡܢܘܬܐ ܕܠܥܙܐ ܕܝܗܘܐ ܡܗܘܡܢ̈ܐ ܒܝܗ، ܝܢ ܥܠ ܚܕ ܪܡܙܐ ܐܠܗܝܐ ܒܘܫ ܥܠܠ ܡܢ ܚܝ̈ܐ ܗܘܐ ܩܕ ܦܝܫ ܠܗܘܢ ܕܒܝܚ̈ܐ. ܒܘܫ ܥܠܠ ܝܠܗ ܡܢ ܡܢܚܐ ܡܪܝ ܒܢܝܡܝܢ ܫܡܥܘܢ ܘܫܪܟܐ ܐܚܪܢܐ. ܐܠܗܝܐ ܝܠܗ ܟܣܠܗ. ܘܐܝܢܐ ܝܠܗ ܙܒܘܬܢ ܩܕܝܫܬܐ ܐܫܘܪܝܬܐ ܕܝܗܘܐ ܡܗܘܡܢܐ ܒܝܗ. ܕܝ ܕܐܟܝ. ܐܢ ܐܕܝܘܡ ܐܢܐ ܩܪܢ ܓܢܝ ܣܘܪܝܐ، ܕܐܟܝ ܕܗܕܝܐ ܒܚܙܝܐ ܝܘܢ ܩܕ ܬܪܝ ܐܚܘܢܘ̈ܬܐ ܠܐ ܐܙܠܢ ܪܚܩܐ. ܬܪܝ ܝܠܕ̈ܐ ܕܡܡܠܘ̈ܬܐ، ܬܪܝ ܝܠܕ̈ܐ ܕܡܡܠܘ̈ܬܐ، ܚܕ ܓܘ ܓܪܡܢ، ܚܕ ܓܘ ܣܘܝܕ، ܡܢ ܚܕ ܕܡܐ ܠܐ ܝܢܐ ܡܨܝܐ ܦܪܡܝ ܐܘܕܠܐ. ܩܕ ܝܢܐ ܝܠܕ̈ܐ ܕܡܡܠܘ̈ܬܐ. ܐܢܐ ܒܣ ܠܐܟܐ ܝܠܗ ܩܨܬ ܕܝܝ. ܙܚܡܬ ܒܗܘܝܐ ܝܠܗ ܩܐܠܝ ܩܕ ܐܢܐ ܒܐܘܪܚܐ ܕܣܒܒ ܕܦܪܡܢ ܘܫܪܟܐ ܐܚܪܢܐ ܕܚܒܫ ܠܢ ܒܝܗ، ܩܕ ܐܢܐ ܥܡ ܕܐܚܘܢܝ ܕܝܠܗ ܦܪܝܫܐ ܡܢܝ ܒܠܥܙܐ ܡܥܪܒܝܐ، ܩܕ ܝܠܗ ܦܝܫܐ ܝܕܝܥܐ ܒܫܡܐ ܕܬܘܕܝܬܐ ܣܘܪܝܝܬܐ ܗܠܒܬ، ܠܐ ܦܪܡܐ ܐܘܢ. ܘܐܢܐ ܗܪ ܒܕܗܝ ܥܕܢܐ ܒܝܕ ܐܚܘܢܝ ܐܫܘܪܝܐ، ܩܕ ܐܢܐ ܝܘܢ ܡܢ ܐܝܪܢ، ܐܚܘܢܝ ܐܫܘܪܝܐ ܕܝܠܗ ܡܢ ܥܝܪܩ، ܡܦܠܘܚܐ ܝܠܗ ܚܒܪ̈ܢܐ ܥܪܒܝܐ. ܘܐܢܐ ܩܐ ܛܘܦܣܐ ܕܡܦܠܘܚܐ ܚܒܪ̈ܢܐ ܦܪܣܝܐ ܘܠܐ ܝܠܗ ܓܢܗܢ، ܠܐ ܝܘܚ ܦܪܡܐ ܠܐܘܕܠܐ. ܦܠܐܟܐ ܐܚܢܢ ܐܢܐ ܝܡܪܢ، ܥܙܝܙܐ ܢܝܢܐ، ܡܠܦܘܢܐ ܐܠܝܐ، ܓܪܒܚ ܒܚܕ ܐܘܪܚܐ ܚܡܚ ܠܗ ܗܝ ܬܫܥܝܬܢ، ܗܘ ܢܝܫܢ، ܥܠ ܕܗܘ ܕܡܐ ܕܡܫܒܚܐ ܕܫܘܦܚ ܠܗܘܢ ܐܒܗܬܢ. ܒܕܗܝ ܗܝܡܢܘܬܐ ܕܣܗܕܘܬܐ ܦܝܫܠܗ ܕܒܝܚܬܐ ܒܝܗ، ܥܠ ܕܗܘ ܫܡܐ ܐܠܗܝܐ. ܦܐ ܐܕܝܘܡ ܐܚܢܢ ܬܚܡܢܬܝ ܝܠܗ ܟܡܐ ܕܟܡܨܚ، ܐܝܟܐ ܕܝܘܚ ܒܥܡܪܐ، ܐܝܟܐ ܕܝܘܚ ܡܟܪܘܙܐ، ܡܚܟܪܘܙܐ، ܡܫܚܕܢ̈ܐ، ܓܪܒܚ ܗܡܫܐ ܕܦܐܫ ܡܘܦܠܚܐ ܫܡܐ ܐܠܗܝܐ ܐܫܘܪܝܐ. ܐܝܡܢ ܕܐܢܐ ܐܡܪܢ ܐܗܐ ܡܢܕܝ، ܠܐ ܝܘܢ ܐܡܪܐ ܩܐ ܓܢܝ، ܐܢܐ ܐܡܪܐ ܝܘܢ ܩܐ ܕܐܢܝ ܥܠܝܡ̈ܐ ܣܛܝܢ̈ܐ ܕܥܬܝܕ ܕܐܗܐ، ܩܕ ܝܢܐ ܒܬܠܩܐ ܓܘ ܓܠܘܬܐ، ܒܫܪܐ ܓܘ ܓܠܘܬܐ. ܦܐ ܗܘ ܡܢܕܝ ܦܚܠܬܐ ܪܒܐ ܕܒܥܝܐ ܝܘܢ ܗܠܒܬ، ܩܕ ܟܡܐ ܕܐܕܝܘܡ ܣܝܬܘܢ، ܕܐܟܝ ܕܐܡܝܪܗ ܗܠܒܬ ܪܒܝ ܐܫܘܪ، ܡܐܟ ܒܪܢܫܐ، ܐܢܐ ܕܘܙ، ܗܝܓܗ جيل ܝܢܐ 18 ܫܢ̈ܐ، ܠܐ ܝܢܐ ܡܐܟ ܗܕܝܐ. ܐܝܢܐ ܫܡܝ ܦܝܫܐ ܝܠܗ ܐܫܘܪ. ܩܡܬܐ ܝܢܐ ܪܫܝܚ، ܫܦܝܪܐ، ܚܠܘܝܐ، ܗܕܝܐ ܝܘܢ ܛܪܝܣܐ، ܟܣܝܬܝܬܐ. ܐܝܢܐ ܒܚܙܝܬ، ܡܢ ܫܡܘܟ ܐܫܘܪ ܝܠܗ ܦܝܫܐ. ܡܢ ܣܒܒ ܐܢܐ ܥܡܝܕܐ ܝܘܢ ܒܒܒܐ ܝܡܐ ܐܫܘܪܝܐ، ܒܕܗܝ ܗܝܡܢܘܬܐ ܐܫܘܪܝܬܐ، ܒܕܗܝ ܥܡܕܐ ܐܫܘܪܝܬܐ، ܪܫܝܡܐ ܝܢܐ ܒܫܡܐ ܕܐܫܘܪ، ܡܐܟ ܕܝܠܗ ܥܕܬ، ܦܝܫܐ ܝܘܢ ܚܝܫܐ ܠܥܕܬܐ، ܡܫܚܐ ܕܝܢܐ ܡܚܝܐ ܡܐܟ ܥܕܬܐ ܕܥܒܕܝ ܗܘܘ ܠܗ ܟܗܢ̈ܐ ܡܠܟܘ̈ܬܐ ܕܐܫܘܪܝܐ، ܘܫܩܝܠܐ ܝܘܢ ܐܘܪܫܡܐ ܕܬܘܕܝܬܐ، ܕܝ، ܥܡܝܕܐ ܝܘܢ ܒܕܗܘ ܫܡܐ. ܦܠܐܟܐ ܓܡܝܪܐ ܝܠܗ ܦܓܪܐ ܘܪܘܚܐ ܥܡ ܐܘܕܠܐ. ܦܐ ܐܗܐ ܝܠܗ ܐܕܝܘܡ ܐܢܐ ܒܬ ܛܠܒܢ ܡܢ ܟܠ ܚܕ ܒܪܢܫܐ ܦܪܝܫܐܝܬ ܕܐܟܝ ܕܐܡܝܪ ܗܘܐ ܠܝ ܫܒܘܥܐ ܕܥܒܪ، ܠܐ ܝܠܗ ܡܢ، ܐܝܢܐ ܒܛܠܒܢ ܡܢ ܟܠ ܚܕ ܪܒܝ ܕܡܠܦܢܐ ܕܠܫܢܐ ܕܝܡܐ ܐܝܟܐ ܕܝܠܗ ܒܥܡܪܐ. ܘܕܘܢܐ ܝܬܝܒܐ ܠܐܟܐ ܕܐ. ܐܒܗ̈ܬܐ ܕܗܘܝ ܠܗܘܢ ܝܗܒܠܬܐ ܫܩܠܬܐ ܡܢܗ. ܣܒܒ ܐܚܢܢ ܕܐܝܬܠܢ ܙܒܘܢܘܬܐ. ܩܕ ܦܠܚܝ ܒܡܩܘܝܬܐ ܕܗܝܡܢܘܬܐ ܐܫܘܪܝܬܐ ܓܘ ܠܒܘ̈ܬܐ ܕܥܠܝܡ̈ܢ. ܐܢܝ ܝܢܐ ܐܕܝܘܡ ܡܝܬܝܬܐ ܘܡܟܡܠܬܐ ܕܐܗܐ ܣܢܝܩܘܬܐ ܕܐܝܬܠܢ ܐܚܢܢ. ܐܚܢܢ ܐܙܢ ܝܘܚ ܐܢܫ̈ܐ ܣܒ̈ܐ. ܕܝ. ܘܪܓܠܐ ܐܢܐ ܒܛܥܢܐ ܡܢܬܐ ܡܢ ܐܚܘܢܝ ܐܠܝܣ، ܥܠ ܕܐܗܐ ܚܘܪܙܐ، ܥܠ ܕܐܗܐ ܕܐܟܝ ܬܢܝ ܚܙܘܩܝܐ ܕܐܝܬܠܗ ܕܝܠܗ ܡܝܐ ܠܝܬܘܬܐ، ܘܐܘܢ ܕܐ ܦܪܫܝ ܝܠܗ ܐܗܐ ܠܥܙܐ. ܐܗܐ ܠܥܙܐ ܕܝܠܗ ܦܪܫܝ. ܐܢ ܒܥܝܚ ܡܝܚ ܚܕ ܠܥܙܐ ܚܕܬܐ ܐܫܘܪܝܐ، ܩܕ ܒܘܫ ܦܪܡܝܚ ܥܠ ܐܘܕܠܐ، ܐܢܐ ܡܢܘܟܘܢ ܝܘܢ، ܫܡܐ ܠܐ ܦܐܫ ܫܘܚܠܦܐ. ܩܕ ܒܘܫ ܡܩܪܒܢܢ ܥܠ ܐܘܕܠܐ. ܐܕܝܘܡ ܠܐ ܒܚܙܝܐ ܚܕ ܐܚܘܢܝ ܟܠܕܝܐ ܡܢܢ ܠܐܟܐ. ܐܗܐ ܢܒܪܝܢ ܓܘ ܥܕܬܐ ܟܠܕܝܬܐ، ܐܚܝ، ܡܦܫܡܢܬܐ. ܐܢܐ ܐܬܘܪܝܐ. ܙܐ، ܡܦܫܡܢܬܐ. ܐܢܐ ܐܬܝܬܐ ܟܠܕܝܬܐ. ܕܝ ܩܘܡܪܐ، ܡܦܫܡܢܬܐ ܝܠܗ. ܐܢܐ ܐܝܡܢ ܝܥܢܝ ܠܐ، ܕܘ ܚܙܝܐ، ܕܘ ܠܐ ܪܒܝ ܚܝܐ، ܕܘ ܠܐ، ܐܢܐ ܐܝܡܢ ܒܐܬܝܐ ܓܘ ܕܐܗܐ ܒܝܬܐ، ܒܝܬܐ ܕܝܠܗ. ܒܚܙܝܐ ܐܬܝ ܝܠܗ ܬܡܐ. ܘܝܠܗ ܬܡܐ، ܐܝܡܢ ܕܡܦܠܘܚܐ ܝܢܐ ܣܘܪܝܢܝ، ܐܪܡܝ، ܒܫܡܢ ܕܡܓܕ ܡܪܝܐ. ܣܒܒ ܒܨܪܐ ܝܠܗ ܗܝܡܢܘܬܝ ܒܐܚܘܢܘ̈ܬܝ. ܐܢ ܝܘܢ ܡܥܒܘܕܐ ܒܫܡܐ ܐܫܘܪܝܐ، ܓܪܓ ܠܐ ܡܦܠܚܢ ܠܥܙܐ ܕܡܝܢܐ ܒܫܡܐ ܥܒܕܢ ܠܫܢܐ. ܦܪܫܢ ܝܠܗ ܡܢ ܥܒܕܐ. ܡܝܩܪܐ ܐܫܘܪ، ܬܚܡܢܬܘܟ. ܣܓܝ، ܗܐ؟ ܐܢܐ ܐܝ perfect ܝܠܗ. ܐܠܗܐ ܡܢܬܐ ܡܢܘܟ، ܗܡܫܐ ܐܙܝܬܘܢ ܠܩܕܡܝܐ. ܓܪܓ ܐܡܪ ܠܗ ܟܡܐ، ܠܐ ܠܩܕܡܐ. ܒܣ ܬܝ ܠܐ ܟܡܐ. ܬܝ ܠܐ ܟܡܐ، ܝܐ ܡܘܕ ܠܐ ܟܡܐ، ܬܘܪܚ ܠܗ ܠܐ ܟܡܐ. ܠܐ ܟܡܐ ܝܬܚ ܡܝܠܗ ܡܝܩܪܐ. ܠܐ ܟܡܐ ܡܠܐ، ܘܝܐ ܒܘܕ ܥܙܘܕ، ܕܚܘܪ. ܠܐ ܟܡܐ، ܝܥܢܝ ܗܘ ܠܐ ܩܡܐ، ܠܐ ܩܡܐ. ܗܐ، ܚܘܪ. ܝܥܢܝ ܚܙܝ ܦܘܪܡܝܢܐ ܘܠܐ ܚܙܝ، ܚܙܝ. ܒܣ ܒܚܠܬܐ ܒܣ. ܡܨܝ ܬܪܝ ܡܡܪ̈ܐ ܩܐ ܐܫܘܪ. ܒܘܬ ܕܗܘ ܒܘܨܝܐ ܕܝܠܗ ܦܘܠܛܐ ܗܘ ܢܡܣܘܝܐ. ܕܝܠܗ ܥܒܝܕܐ 800 ܫܢ̈ܐ ܡܢ ܩܕܡ ܡܫܝܚܐ. ܕܝܠܗ ܒܐܡܪܐ Assyrian، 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 ܡܘ ܝܠܗ ܣܘܪܝܝܐ ܘܣܘܪܝܝܐ. ܐܡܝܪܐ ܠܝ ܩܕܡ ܥܕܢܐ، ܝܥܢܝ، ܐܘܐ ܝܠܗ ܚܕ تطور لغوي ܕܝܠܗ ܗܘܝܐ. ܝܥܢܝ ܐܢܐ ܗܓܝ ܠܐ ܐܡܪܚ ܩܐ ܡܠܦܬ ܠܗ ܒܪܬܘܟ ܦܪܝܫܐܝܬ، ܒܣܡܐ ܠܟ ܠܐ ܐܡܪܬ ܣܘܪܝܐ، ܓܪܓ، ܠܐ ܐܡܪܬ ܐܫܘܪܝܐ، ܓܪܓ ܐܡܪܬ ܣܘܪܝܐ، ܠܐ. ܐܡܪܢ ܐܚܢܢ ܟܠܢ ܝܘܚ ܐܬܘܪ̈ܝܐ، ܡܘܪ ܐܫܘܪܝܐ، ܡܘܪ، ܐܝܢܐ ܠܐ ܝܠܗ ܓܠܛܐ ܒܠܫܢܐ ܕܓܢܘܟ، ܐܚܟܝ ܒܠܫܢܐ ܕܓܢܘܟ. ܠܥܙܐ. ܐܢ ܐܡܪܬ، ܠܐ، ܠܐ. ܐܡܪܬ ܠܥܙܐ ܣܘܪܝܝܐ، ܠܐ ܠܫܢܐ ܠܐ، ܠܐ. ܠܐ، ܐܝܬ ܠܥܙܐ ܡܥܪܒܝܐ ܘܠܥܙܐ ܡܕܢܚܝܐ. ܐܝܢܐ ܠܫܢܐ ܚܕ ܠܫܢܐ ܝܠܗ. ܐܫܘܪܝܐ. ܐܫܘܪܝܐ. ܐܡܪܚ ܐܫܘܪܝܐ، ܐܡܪܚ ܣܘܪܝܐ، ܚܕ ܡܢܕܝ ܝܠܗ. ܝܥܢܝ ܐܝ ܒܥܝܢ. ܒܫܠܡܐ ܥܠܝܟܘܢ. ܒܫܝܢܐ، ܒܫܠܡܐ. ܢܫܡܘ ܕܚܝܘܬܐ ܕܗܘܝ ܠܗ ܣܘܪܝܐ، ܐܝܘܐ. ܒܫܝܢܐ. ܬܘܕܝ ܣܓܝ. ܟܡܐ ܐܬܘ ܒܙܘܚ ܕܓܪܒ ܐܣܪܘܣܝ. ܡܓܡ ܬܡܘ على Assyrian genocide. ܝܥܢܝ، رجاء، رجاء، طلبنا ܡܢܘܟܘܢ، إذا ܟܝܬ ܗܘܚ ܘܪܩܐ ܠܟܘܣܐ ܚܪܝܡܐ، ܕܗܘܐ ܛܘ ܚܕ ܟܘܣܘ Assyrian genocide. ܗܘܚ ܠܟܕ ܥܝܢܐ ܡܢܝ ܘܥܡܘ ܩܬܝܠܘ. ܙܘܚ ܙܢܘ ܓܒܐ ܐܪܡܢܘܢܝ ܚܝܢܬܝ ܟܠܗ، ܓܒܐ ܝܘܢܘܝܐ. الإبادة الأرمنية، القتل الأرمني، الأرمني، الأرمني فقط. ܗܪܟܐ ܬܘܕܝ ܠܚܝܘܬܐ ܕܚܕܪܐ ܕܣܘܝܕ، ܛܒܥ ܠܗ، ܡܬܥܒ ܠܗ ܪܘܚܗ، ܬܘܕܝ ܣܓܝ. ܒܣ ܗܢܝ ܠܘܟܕ ܥܝܢܐ ܡܢܝ ܘܥܡܢܘ. ܣܝܦܘ. ܣܝܦܘ ܡܢܝ ܣܝܦܘ. Assyrian، okay، ܬܪܝ ܦܝܫܝܢ̈ܐ، ܒܣ Assyrian genocide. إذا ܕܥܝܢܐ ܐܢܐ ܐܘ ܣܘܪܝܐ ܡܝܬ ܠܝ. إذا ܕܒܥܝ Assyrian genocide ܡܚܬܝܢܐ ܠܗ Facebook، ܡܚܬܝܢܐ ܠܗ ܟܠ ܕܘܟܬܐ، ܡܚܬܝܢܐ ܠܗ ܒܬܝܢܝܓܝܢ. Assyrian genocide، المجازر الآشورية. إذا ܒܙܘܚ ܕܟܘܣܐ ܚܪܝܢܐ، رجاء طلب ܡܢܘܟ ܟܬܒ ܬܪܥܒܕܝܢ، ܐܬܪ̈ܘܬܐ ܚܪܝܢܐ، Assyrian genocide، ܬܪܝ ܦܝܫܘ ܣܝܦܘ، ܐܝܬܠܢ ܐܝܩܪܐ ܠܣܝܦܘ center. ܝܥܢܝ ܗܘ ܕܠܐ ܝܕܥ ܣܝܦܘ ܡܢܝ، ܗܘ ܕܠܐ ܝܕܥ ܣܝܦܘ ܐܝ ܡܥܢܝܐ ܕ Assyrian genocide. ܐܝܘܐ، ܡܢܘ Assyrian genocide، ܬܪܝ ܦܝܫܘ ܗܘܚ، ܓܠܒܐ ܫܦܝܪܘ. ܝܥܢܝ ܐܢܐ ܐܝܟ ܐܬܘܪܝܐ ܚܘ ܣܝܦܘ، ܐܢܐ ܐܝܟ ܥܠܝܡܐ ܡܚܘܝܕܐ ܕܒܝܠܝܐ ܐܬܘܪܝܐ، ܠܐ ܩܕܪܢ ܦܝܫܢ ساكت ܫܬܝܩܐ، ܩܡ ܗܕܟܐ ܟܬܒܬܐ. ܗܘܝܬܘܢ ܒܣܝܡ̈ܐ.